ပြန်လိုက်လို့ပြန်မှာဖြစ်ဘူးဟိုအားရစွာတော့သွားနေပါဒီနိုင်ငံမှာလည်းလုပ်ပေးခိုင်းတယ်ဒါတော့လူတိုင်းကတော့လိုက်ပေါင်းစုံကိုသိရှိတာကိုယ်မှာယောဂရှိမှန်မသိလို့သူတို့ပဲကြီးသွားနေတာဖြစ်တဲ့အခါမှာဖြစ်တဲ့လူတယောက်ကိုဘယ်လိုမျိုးအကောင်းဆုံး ကျန်ရီဟာရောပဲလို့ကွန်ထရိုးလုပ်မယ့်အဖို့အရေးကြီးလို့ကျွန်တော်ထင်တယ်အဓိကတော့ဖြစ်ပြီးသားလူတွေကဒီမှာကျွန်တော်ရှေ့မှာပြောရဲတယ်ဗျာကျွန်တော်တကယ်ချင်းကားဆိုအားရောလုံးပေါ်စတစ်ပြတယ်ပေမဲ့စေယုံတက်ခဲ့တယ်ဟုတ်စေယုံမှလည်းမနေဘူးသူ့အိမ်မှာပဲနေပြီးတော့ခုနေပြီးတော့ပြန်ကောင်းလာပြီအဲ့လိုဆိုတော့အရင်ကြီးတွေယောဂဖြစ်ပြီးဟုတ်တယ်အာစေယုံမှနေရမယ်တော့မဟုတ်နောက်ပိုင်းမှာ
โอเคว่าแล้วคุณที่ก็สมมุติอ๋อแล้วพี่ว่าถ้าจะต้องส่งตัวนี้ตะเรียนตู่เลยอายเว้ยเข้าใจพี่ยังจะโชว์ตอรี่ใช่ ตอรี่
อ่าซ้ายเป็ดเนี่ยซ้ายเป็ดบ่ต้องเอาไปสิเนี่ยไอ้หลานอยู่ในหลุยอ่ะสิเนี่ยอ้าวจ้ะอ้าวอ๋อลงสอบคือเอาลงเลยบาไปเปล่าไล่เลยเราก็เลยไม่ติดนะแม่พี่ไหนเนี่ยหายไปก็ไม่ติดติดไปบ้าอะไรอยู่เดี๋ยวก็มีอ่ะเต็มไม่ใช่หายไปนั่นดีกว่าจ้ะเนี่ยจริงๆจะใช้ยี่สิบแล้วโอ้เลยเออเอาเลยไปใช้จ้ะเอเจคเอเจคเนี่ยเพชรปูก็เปล่าไม่ได้เลย โอเคว่า